ບົດພິສູດຄັ້ງສຸດທ້າຍ, ຄັນວ່າທິດາລາວຢູ່ທີ່ນີ້ໄດ້, ນັ້ນກໍຄືຊີວິດຈະລຸ້ງໂລດ ແລ້ວກໍຈະຢູ່ກັບພໍ່ພູແມ່ເຜິ້ງໄປຕະຫຼອດການ. ສະບາຍດີ FC ແຟນຄລັບຂອງນ້ອງທິດາລາວ ມາພົບມາພໍ້ກັນຊ່ວງຄ້ອຍຄ່ຳຍາມແລງ ຕາເວັນຕົກໄປເປັນທີ່ລຽບຮ້ອຍ, ຄວາມມືດເຂົ້າມາປະທັງ, ຫຼາຍຄົນຫຼາຍສະຖານທີ່ກະຍັງພາກັນມ່ວນ ພາກັນເມົາຢູ່ ທ່ານຜູ້ຊົມ FC ແຟນຄລັບ, ແຕ່ວ່າເຈເບົາລາວບໍ່ສົນໃຈ. ນັ່ງຢູ່ເຮືອນຢູ່ຊານ, ຄັນຊິອອກໄປຫຼິ້ນໄປກິນກະ ມັນກະເປືອງເງິນເປືອງຄຳເດ້. ເຮົາຫາເຊົ້າກິນຄ່ຳ, ເຮົາອອກໄປຄັ້ງໜຶ່ງກະໝົດສອງສາມແສນ, ເອົາສອງສາມແສນມາຊື້ເຂົ້າໄດ້ເກືອບເປົາໜຶ່ງ. ທ່ານຜູ້ຊົມ ກະເລີຍວ່າ ເຈເບົາລາວບໍ່ໄປໃດ, ນັ່ງຢູ່ນີ້ແຫຼະ ເຄຍມືຖືໄປເຮັດຄອກເຮັດຄລິບເຮັດຂ່າວໄປ, ເຫັນຂ່າວຄາວໂຕໃດເປັນຕາເຮັດກະຊິເຮັດໄປຫັ້ນແຫຼະ ທ່ານຜູ້ຊົມເນາະ. ພົບພໍ້ກັນຄລິບນີ້ກະ ໄປເຫັນຄລິບຄລິບໜຶ່ງທີ່ກ່ຽວກັບນ້ອງທິດາລາວ ກ່ຽວກັບພໍ່ພູສີວິໄລນີ້ແຫຼະ, ແລ້ວກະບໍ່ຄິດບໍ່ຝັນວ່າມັນຈະມີເລື່ອງລາວແບບນີ້ທີ່ເກີດຂຶ້ນກັບຊີວິດຂອງພໍ່ພູສີວິໄລ ໃນນາມທີ່ພໍ່ພູເປັນນັກປັ້ນ. ສິນລະປິນຫຼາຍຄົນທີ່ມີຊື່ສຽງກະຜ່ານມືພໍ່ພູໄປກະຫຼາຍຄົນ ແລະ ຫຼາຍຄົນກະຍັງບໍ່ທັນມີຊື່ສຽງ ທ່ານຜູ້ຊົມ. ເພາະວ່າຫຍັງ? ພານ້ອງທິດາລາວມາໃສເກາະ ຢູ່ບຶງການບໍ ທ່ານຜູ້ຊົມ? ບ້ານເກົ່າບ້ານແກ່ ເຮືອນເກົ່າຂອງພໍ່ແມ່ ໜ້າຈະເປັນພໍ່ແມ່ແທ້ໆຂອງພໍ່ພູສີວິໄລ. ເບິ່ງຈັ່ງໜຶ່ງກໍເປັນເຮືອນ ເບິ່ງຈັ່ງໜຶ່ງກໍຄືເປັນຖຽງນາເກົ່າໆ ໂຊມໆ ທ່ານຜູ້ຊົມ. ຄັນຊິວ່າຖຽງນາມັນກໍໃຫຍ່, ຄັນຊິວ່າເຮືອນກໍຍັງບໍ່ທັນໃຫຍ່ສ່ຳເຮືອນເທື່ອ ທ່ານຜູ້ຊົມເອີຍ. ມີເຊຍ ມີໜ້າຮ້ານເກາະງອກເກາະແງບອອກມາ. ພໍ່ພູບອກວ່າ ທຸກຄົນສິນລະປິນທີ່ພໍ່ພູປັ້ນ ມານອນນີ້ບໍ່ເກີນສອງສາມເທື່ອ ແຍກທາງຈາກພໍ່ພູແມ່ເຜິ້ງທັນທີ. ດ້ວຍເຫດຜົນຫຍັງຈຶ່ງວ່າແຍກທາງ ແລະ ເປັນເພາະອີ່ຫຍັງ? ມານອນນີ້ຊື່ເປັນຫຍັງຕ້ອງແຍກທາງ ພວກເຈົ້າຮູ້ບໍ່? ແລ້ວພໍ່ພູກໍຕັ້ງຄຳຖາມກັບລູກສາວທິດາລາວວ່າ ຫຼາຍຄົນເປັນແນວນີ້ໃດ໋. ຖາມວ່າແລ້ວລູກເດ ມາຢູ່ແບບນີ້ແລ້ວ ມາເຫັນທີ່ຢູ່ທີ່ນອນ ບ່ອນບ້ານເກີດເມືອງນອນຂອງພໍ່ແລ້ວ ລູກຈະຢູ່ໄດ້ບໍ່? ລູກຈະບໍ່ເປັນຄືສິນລະປິນຄົນອື່ນບໍ່? ທຸກຄົນເລີຍ ແມ່ເຜິ້ງກໍແຊກຊ້ອນວ່າ ທຸກຄົນເລີຍລູກ ມາເຫັນໝ່ອງນີ້ແລ້ວນະ ຮອບໜຶ່ງກໍບໍ່ເປັນຫຍັງ, ຮອບທີສອງເລີ່ມອອກອາການ, ຮອບທີສາມໄປຈ້ອຍວ່າຊັ້ນເດ. ແຕ່ສຳລັບທິດາລາວ ພວກເຈົ້າຮູ້ບໍ່ ຄຳຕອບທິດາລາວຕອບວ່າຈັ່ງໃດ? ຈຶ່ງເຮັດໃຫ້ພໍ່ພູແມ່ເຜິ້ງມີຮອຍຍິ້ມເຂົ້າມາທັນທີ. ໃຫ້ທຸກຄົນໄປຟັງຄລິບນີ້ນຳກັນ ວ່າທິດາລາວຕອບພໍ່ພູແມ່ເຜິ້ງວ່າຈັ່ງໃດ, ໄປຊົມພ້ອມໆກັນເລີຍ. ເຫັນໄໝ ພູລິດ ໄມ່ເຫັນກົວເລີຍ ພູລິດເລ່ນເສີຍ. ແລ້ວ ໜູຢ່າໜີຈາກພໍ່ນະ. ໄມ່ໜີ. ເພາະວ່າຫຼາຍຄົນແລ້ວນະ ອັນນີ້ພໍ່ໄມ່ໄດ້ພູດເລ່ນ. ແທບທຸກຄົນເລີຍນະ. ແທບທຸກຄົນເລີຍ ພໍມາຢູ່ທີ່ນີ້ ພໍມາເຈີທີ່ຢູ່ແບບລຳບາກໜ່ອຍ ເຂົາກໍໄມ່ທົນ. ມັນຈະໜີຍັງໄງ? ໜູກັບບ້ານໄມ່ເປັນ. ເອົ້າ ກັບເປັນສິ ກັບບ້ານແລ້ວກໍໄມ່ກັບມາເລີຍໄງ. ສາເຫດທີ່ໄມ່ໜີຄືກັບບ້ານໄມ່ເປັນ. ມັນສະແກນພາສປອດຍັງໄງ? ໜູທຳໄມ່ເປັນ. ໂອ້ຍ ມັນໜີ ມັນໜີເລີຍ. ແລ້ວຖ້າກັບເປັນລະ? ຖ້າກັບເປັນຈະໜີໄໝ? ໄມ່ໜີ. ນີ້ເວລາຝົນຕົກມັນຈະຍ້ອຍລົງໃສ່ຕາ ປອກໆ ແຖວເນີ້ຍ. ເວລາຝົນຕົກ ມັນກໍຈະຍ້ອຍລົງໃສ່ຂຸມຕາ. ພໍ່ພູມາ ພໍ່ພູນອນຕົງໄຫນລະ? ພໍ່ນອນ ກາງເດີ່ນ ກາງເດີ່ນເລີຍ. ພໍ່ນອນກາງເດີ່ນແຖວນີ້ແຫຼະ. ພໍ່ກາງເຕັນນອນເລີຍກັບແມ່. ໜູຈະນອນຕົງນີ້. ໜູຄິດດູແມ່ນີ້ ພໍ່ຈະເລົ່າອະໄລໃຫ້ຟັງ. ແມ່ນີ້ໄມ່ໃຊ່ຄົນທຳມະດາເໝືອນເຮົານະ. ແມ່ໄຫນພໍ່? ແມ່ເຜິ້ງ ແມ່ເຜິ້ງນີ້ ໜູຮູ້ໄໝວ່າຕະກູນຂອງແມ່ເຜິ້ງເປັນເຈົ້າເມືອງມະຫາສາລະຄາມເລີຍນະ. ອັນນີ້ເລື່ອງຈິງ. ແຕ່ແມ່ເຜິ້ງກໍມັກສາມາດຢູ່ກັບພໍ່ໄດ້ ມາຢູ່ຕົງນີ້ໄດ້. ໜູໄມ່ເຄີຍຮູ້ໃຊ່ໄໝລະ? ແມ່ ມີໃຄຮູ້ບ້າງຫຼືເປົ່າ? ນີ້ຄືຄວາມລັບເລີຍນະ. ພໍ່ໄມ່ເຄີຍເລົ່າໃຫ້ໃຄຟັງ. ພໍ່ຈະເລົ່າໃຫ້ໜູຟັງວ່າ ຂະໜາດແມ່ຜຶ້ງເນີ້ຍ ແມ່ຜຶ້ງຍັງຢູ່ໄດ້ ໜູກໍຕ້ອງຢູ່ໄດ້ ເຂົ້າໃຈໄໝ? ໄດ້. ມັນໄມ່ໜີຫຼອກ. ກໍໜີໄມ່ເປັນໃຊ່ໄໝ? ໜູກັບບ້ານໄມ່ເປັນ ມັນຈະຢູ່ນີ້ແຫຼະ. ຖ້າກັບເປັນລະ? ໄມ່ໄປ. ຮະ? ໄມ່ໄປ. ມັນຈະພູດໄມ່ໄປນັ້ນແຫຼະ ໄປກັບອຸບົນ. ໄປກັບອຸບົນບໍ? ແລ້ວໜ້າຈະເອົາມາກິນດູ. ນີ້ນະເນີ້ຍ ຄວາມອົດທົນ ຄືມັນເປັນສິ່ງທີ່ທຸກຄົນຄວນຈະມີ. ຖ້າເຮົາທົນໄມ່ໄດ້ ແຄ່ນີ້ ຢູ່ທີ່ໄຫນເຮົາກໍທົນໄມ່ໄດ້. ເອົ້າ ເປັນຫຍັງເນາະ ນ້ອຍໆນີ້ເນາະ. ຖ້າພໍ່ໄມ່ເສຍທ່າແມ່ກ່ອນນະ. ແມ່ເສຍທ່າພໍ່. ເອົ້າ ຄຳຕອບວ່າຈັ່ງໃດ? ບໍ່ໜີ ບໍ່ໄປໃສ. ແລ້ວສາເຫດຍ້ອນບໍ່ໄປໃສຄືຫຍັງ? ຈ້ຳພາສະປອດບໍ່ເປັນ, ສະແກນພາສະປອດບໍ່ເປັນ, ບໍ່ສາມາດກັບຂ້າມດ່ານໄດ້. ໂອ້ຍ ທຸກຄົນເອີຍ ໂອ້ຍ ຂ້ອຍທັງເບິ່ງທັງຫົວ, ຂ້ອຍເບິ່ງສອງລອບ. ຜູ້ໃດໄດ້ເບິ່ງສອງສາມລອບຄືຂ້ອຍ? ຂ້ອຍເບິ່ງສອງລອບເລີຍ. ໂອ້ຍ ເດັກນ້ອຍໄຮ້ດຽງສາ. ບໍ່ໄປແລ້ວວ່າຊັ້ນ, ບໍ່ກັບນະ, ບໍ່ໜີນະ, ບໍ່ກັບບ້ານນະ. ເປັນຫຍັງຈຶ່ງວ່າແນວນັ້ນ? ສະແກນພາສະປອດບໍ່ເປັນ, ຈ້ຳພາສະປອດບໍ່ເປັນ, ບໍ່ຮູ້ແນວຊິກັບບ້ານວ່າຊັ້ນ. ພໍ່ພູແມ່ເຜິ້ງ ທີແລກກໍໄດ້ຍິນຄຳຕອບທິດາລາວວ່າ ບໍ່ໄປ, ບໍ່ໄປຈາກພໍ່, ບໍ່ໄປຈາກແມ່, ບໍ່ກັບບ້ານ. ກໍດີໃຈຫົວຍຸ້ມໆເດ້. ບັດຖາມເຫດຜົນຊະວ່າ ເຮັດຂັ້ນຕອນຈ້ຳພາສະປອດກັບບ້ານບໍ່ເປັນ. ໂອ້ຍ ຕາຍ! ທີແລກກໍຄິດວ່າເລື່ອງດີອົກດີໃຈ, ແຕ່ຄວາມຈິງ ທີ່ຈິງຂອງນາງກໍບໍ່ໄປຢູ່ແລ້ວ. ແລ້ວພໍ່ພູກໍວ່າ ຄັນວ່າຈ້ຳພາສະປອດເປັນເດ, ສະແກນພາສະປອດເປັນເດ ຊິໄປບໍ່? ນາງກໍຕອບວ່າ ບໍ່ໄປ, ບໍ່ໄປ. ທ່ານຜູ້ຊົມ FC ແຟນຄລັບ, ນີ້ພຽງຄັ້ງແລກ, ບົດພິສູດຍັງອີກສອງຄັ້ງ. ຖ້າມານອນຄັ້ງສອງຄັ້ງສາມແລ້ວ ນ້ອງທິດາລາວຍັງຢູ່ກັບພໍ່ພູຢູ່, ນັ້ນໝາຍຄວາມວ່າເດັກຄົນນີ້ມີດວງຊະຕາ, ມີວາດສະໜາທີ່ຈ່ອງດຶງມາໃສ່ກັນກັບພໍ່ພູແມ່ເຜິ້ງ. ສິນລະປິນຄົນອື່ນນັ້ນກໍຄືດວງວາດສະໜາຂອງເຂົາບໍ່ໄດ້ສົມພົງກັນ, ມັນກໍເລີຍຢູ່ນຳກັນບໍ່ໄດ້. ແຕ່ຂ້ອຍເຊື່ອວ່າບໍ່ຈຳເປັນຕ້ອງພິສູດກັນອີກສອງສາມຄັ້ງ. ນ້ອງທິດາລາວເປັນລູກສາວຂອງພໍ່ພູແມ່ເຜິ້ງ, ຄົງຈະບໍ່ໜີໄປໃສ 100% ຕາມທີ່ຂ້ອຍຄິດວ່ານະ. ແລ້ວ FC ແຟນຄລັບເດ ພວກເຈົ້າເຫັນຄລິບນີ້ແລ້ວ ພວກເຈົ້າມີຄວາມຮູ້ສຶກແນວໃດ? ພວກເຈົ້າຄິດແນວໃດ? ມີຄວາມຮູ້ສຶກແນວໃດ? ໃຫ້ສົ່ງຂ່າວສົ່ງຄາວກັນມາໄດ້ທາງໃຕ້ຄອມເມັນກໍແລ້ວກັນເດີທຸກຄົນເດີ. ສຳລັບຄລິບນີ້ລາທ່ານຜູ້ຊົມໄປພຽງສ່ຳນີ້ກ່ອນ. ສະບາຍດີ.